ະບາຍດີ ແລະ ສະຫວັດດີຈ້າ ພໍ່ແມ່ພີ່ນ້ອງທາງຝັ່ງລາວ, ຝັ່ງໄທ ແລະ ຕ່າງປະເທດເນາະ. ມື້ນີ້ພີ່ນ້ອງ ໂນໂຕກຽວກະໄດ້ເປັນສະພານບຸນໃຫ້ພີ່ເອັຟຊີທາງຝັ່ງໄທເນາະພີ່ນ້ອງ. ກະຄືເພິ່ນນະໄດ້ຝາກເງິນມາໃຫ້ທຳບຸນໃນວັນພະເນາະພີ່ນ້ອງ, ທຳບຸນຊື້ຂອງໃສ່ບາດ ແລ້ວກະຊື້ພັດຕາຫານເນາະພີ່ນ້ອງ, ກະຄືອາຫານທີ່ເຮົາຈະເອົາໄປທຳບຸນເນາະ. ໂນໂຕກຽວກະຊື້ມາແຕ່ຕະຫຼາດເນາະພີ່ນ້ອງ. ກະລືມເນາະວ່າຕ້ອງເອົາເຂົ້າເຈົ້າຫັ້ນນະພີ່ນ້ອງ, ແຕ່ວ່າເຮົາມີເຂົ້າໜຽວມື້ນີ້. ອັນນີ້ເປັນເປັດ ເພິ່ນເອີ້ນເປັດຫຍັງເກາະໂນ ອັນນີ້ ເປັດ ຈັກເພິ່ນເອີ້ນເປັດອີ່ຫຍັງ ເປັດພະໂລ້ເຫລອພີ່ນ້ອງນີ້ນະ, ຈັກໄມ່ຮູ້ເອີ້ນເປັດອີ່ຫຍັງເນາະ, ຄ້າຍໆເປັດໜຶ້ງ ຫຼືວ່າເປັດຕົ້ມນ້ຳປານີ້ແຫຼະ. ນີ້ພີ່ນ້ອງ ແລ້ວກະມີຕົ້ມຊົ່ວໄກ່ ແລ້ວກະຊິມີໝົກໄກ່ເນາະພີ່ນ້ອງ, ແລ້ວກະມີໝົກໜໍ່ໄມ້ນຳ ແລ້ວກະຊິມີໝາກມ່ວງສຸກ ແລ້ວກະຊິມີ ອັນນີ້ຄືນ້ຳຫວານ ຫຼືວ່າພາສາໄທຮຽກວ່າອະໄລນະ ຂອງຫວານຫັ້ນນະພີ່ນ້ອງ, ຕົ້ມຫວານໝາກສາລີໃສ່ສາຄູເນາະ. ເຮົາກະຊິເອົາໄປແຕ່ງໃສ່ພາເຂົ້າຢູ່ວັດເລີຍພີ່ນ້ອງເອີຍ. ແລ້ວກະຊິມີອັນນີ້ຂອງໃສ່ບາດ ນີ້ກະຊິມີເຂົ້າຕົ້ມຂະໜົມ ແລ້ວກະມີກາເຟ ແລ້ວກະມີນ້ຳ ແລ້ວກະມີເຂົ້າ ແລ້ວກະຊິມີເງິນເນາະພີ່ນ້ອງ, ເອົາເງິນໃສ່. ແລ້ວກະຍັງບໍ່ເບິດເດີ້ພີ່ນ້ອງ, ພີ່ເອັຟຊີນະ ເພິ່ນໄດ້ຝາກເງິນຖວາຍຄ່າໄຟວັດພີ່ນ້ອງ, ຄ່າໄຟຟ້າວັດເນາະ. ກະນ້ອງໂຕກຽວກະເລີຍວ່າ ຫາຊອງບໍ່ເຫັນພີ່ນ້ອງ, ຊອງທີ່ວ່ານ້ອງໂຕກຽວເຄີຍຊື້ມາຫັ້ນນະ, ຊອງແບບຊອງສີຂາວເນາະ ບໍ່ເຫັນ, ກະເລີຍວ່າເອົາອັນນີ້ຫາມາຂຽນໃສ່ກະດາດ ແລ້ວກະເຮັດເປັນຊອງເນາະພີ່ນ້ອງ, ສາມາດໃສ່ເງິນໄດ້ຂ້າງໃນນີ້. ນີ້ນ້ອງໂຕກຽວຂຽນໃສ່ແລ້ວເດີ້ພີ່ນ້ອງ, ຂຽນເປັນພາສາລາວເນາະ, ດຽວຊິອ່ານໃຫ້ຟັງ. ກະຄືຊື່ວ່າ ຕ້ອງໃສ່ວ່າທ້າວເນາະພີ່ນ້ອງ, ເພິ່ນຊື່ວ່າພີ່ໂຕພີ່ນ້ອງເອີຍ. ເພິ່ນໄດ້ຖວາຍຄ່າໄຟວັດຈຳນວນ 500 ບາດເນາະ, ເປັນເງິນກີບຢູ່ທີ່ 340,000 ກີບເນາະພີ່ນ້ອງ. ລອງເອົາ 500 ບາດຄູນ 680,000 ມັນຊິອອກຢູ່ 340,000 ກີບເນາະພີ່ນ້ອງ. ນ້ອງໂຕກຽວກະຊິໃສ່ເປັນເງິນກີບ ເພາະວ່າມັນຈັ່ງສະດວກແກ່ເວລາທີ່ເພິ່ນຈ່າຍຄ່າໄຟຫັ້ນນະພີ່ນ້ອງ, ເພາະວ່າເພິ່ນຈະຄິດເປັນເງິນກີບເນາະ, ມັນຈັ່ງສະດວກກັບທາງວັດເພິ່ນພີ່ນ້ອງ. ນີ້ 340,000 ກີບເດີ້ພີ່ນ້ອງ. ດຽວເຮົາຈະໃສ່ລົງໄປໃນຊອງເລີຍ. ນີ້ ຖວາຍຄ່າໄຟວັດໄດ້ບຸນຫຼາຍເດີ້ພີ່ນ້ອງ, ເພາະວ່າແບບເປັນການແບບເຕີມບຸນ ແລ້ວກະແບບ ໂອ້ຍ ໄດ້ບຸນພີ່ນ້ອງເອີຍ. ເພິ່ນກະແບບເວລາທີ່ເຮົາເຈີບັນຫາອີ່ຫຍັງກະບຸນນີ້ແຫຼະ ມີແຕ່ບຸນນີ້ແຫຼະທີ່ຊ່ອຍເຮົານະພີ່ນ້ອງ. ເຮັດໄປໂລດຄວາມດີນະພີ່ນ້ອງເອີຍ, ເຖິງວ່າຊິບໍ່ມີໃຜເຫັນເນາະ ແຕ່ວ່າເທວະດາເພິ່ນເຫັນເດີ້ພີ່ນ້ອງ. ຄືວັນສິນວັນພະນີ້ ຄືເພິ່ນເວົ້າຫັ້ນເນາະວ່າ ເທວະດາເພິ່ນກະຊິລົງມາແບບ ມາເບິ່ງເປັນພິເສດເລີຍວັນສິນວັນພະເນາະ, ກະຄືຫ້າມຂ້າສັດຕັດຊີວິດເລີຍພີ່ນ້ອງເອີຍ. ເປັນວັນລະບາບ ກະຄືເປັນວັນທີ່ໄມ່ທຳບາບເລີຍພີ່ນ້ອງເອີຍ, ເປັນວັນທີ່ແບບວ່າຖືສິນຫ້າເນາະ. ແລ້ວກະນ້ອງໂຕກຽວກະຂຽນເນາະ ອີກໃບໜຶ່ງກະຄື ເວລາທີ່ເຮັດພາເຂົ້າຮຽບຮ້ອຍນະພີ່ນ້ອງ, ເຮົາກະຊິເອົາໃບອັນນີ້ໃຫ້ເພິ່ນ ໃຫ້ເພິ່ນອ່ານເນາະ, ກະຄືພີ່ໂຕໄດ້ເຮັດພາເຂົ້າໜຶ່ງພາເນາະພີ່ນ້ອງ, ອຸທິດໃຫ້ພໍ່ປະສາດເວດ ແລະ ແມ່ກະຈ່າງຈິດ, ຂໍຈົ່ງມາຮັບຜົນບຸນໃນມື້ນີ້ວັນນີ້ພີ່ນ້ອງ, ສາທຸ. ອັ່ງເປົາກະໄດ້ຂັງເພິ່ນໄວ້ເນາະພີ່ນ້ອງ, ເພິ່ນກະໄຫ້ຮ້ອງຢາກໄປນຳ ແຕ່ວ່າເຮົາເອົາໄປນຳບໍ່ໄດ້ເນາະ ເພາະວ່າຢ້ານເພິ່ນແບບໄປແບບເກະກະຄົນອື່ນຫັ້ນນະພີ່ນ້ອງ. ໄປ ບາດນີ້ເຮົາກະຊິໄປແຕ່ງພາເຂົ້າຢູ່ວັດເລີຍບາດນີ້. ພີ່ນ້ອງ ມາຮອດວັດແລ້ວຈ້າ. ຝົນຕົກກະຊິຂຽວອຸ້ມທຸ່ມຢູ່ເນາະ ເດີ່ນຫັ້ນນະພີ່ນ້ອງ. ນີ້ ເດີ່ນຫຍ້າກຳລັງປົ່ງເລີຍ. ດຽວຊິພາເບິ່ງໝາກຊົມພູພີ່ນ້ອງ. ອຸ້ຍ ຫຼົ່ນໄດ໋ໂນ່ງ ມື້ນີ້ນະ. ພາຍຸເຂົ້າ ໝາກຊົມພູຫຼົ່ນເບິດເລີຍພີ່ນ້ອງ, ເບິ່ງເຕັມຢູ່ພື້ນເລີຍ. ຕອນນະດົກໆໄດ໋ ຊົມພູນະ. ເອົາມາແຕ່ງຢູ່ນີ້ເນາະ. ພີ່ນ້ອງ. ກັບເຂົ້າຄືເຮົາອຸ່ນແລ້ວລຽບຮ້ອຍເດີພີ່ນ້ອງ ອຸ່ນແລ້ວ. ນ້ຳຈິ້ມອັນນີ້ ນ້ຳຈິ້ມໃສ່ຖ້ວຍນ້ອຍນີ້ເນາະ. ຍ່ານ້ອຍນະເພິ່ນບໍ່ຢູ່ເດີພີ່ນ້ອງ ມີແຕ່ຍ່າຈ້ອຍເນາະ ເພາະວ່າຍ່ານ້ອຍນະເພິ່ນໄປອັນ ເພິ່ນເອີ້ນອີ່ຫຍັງເກາະ ໄປສ້າງປະຕູໂຂງ ໄປສ້າງວັດວາຢູ່ອັນເມືອງສອງຄອນພີ່ນ້ອງເອີຍ ເພິ່ນໄປອັນນັ້ນຢູ່ພຸ້ນ ພາສາພະສົງເນາະ ຢ້ານເວົ້າກໍຢ້ານຜິດພີ່ນ້ອງເອີຍ ແບບວ່າ ໄປສ້າງສາ ໄປແບບ ຈັກແບບໃດຫັ້ນນະພີ່ນ້ອງເອີຍ ເຮົາກໍຢ້ານເວົ້າຜິດ. ອັນນີ້ໝາກມ່ວງສຸກເດີພີ່ນ້ອງ ໝາກມ່ວງສຸກເປັນຂອງຫວານ. ແລ້ວກະມີຊົ່ວໄກ່ ພໍບໍ່ນົງໃສ່ຖ້ວຍນີ້ ຢ້ານນ້ຳຫຼາຍນະ. ເປະເລີຍ ພໍດີເລີຍເນາະ. ໝົກໄກ່ອີກ ມີແຕ່ເມນູໄກ່. ອັນນີ້ຄືຊື້ມາເດີພີ່ນ້ອງ ກັບເຂົ້ານະ ໝົກໄກ່ ຂອງຫວານ ເນາະ ມື້ນີ້ເນາະ. ຂອງຫວານ ເຂົ້າໂພດ ເພາະວ່າຊິມີໝົກໜໍ່ໄມ້ອີກນະ. ນ້ອງໄປເອົາຖ້ວຍອີກອັນໜຶ່ງ ຖ້ວຍອັນໃສ່ໝົກໜໍ່ໄມ້. ເອົາໄມ້ໃສ່ແທນເນາະ ໃສ່ທາງກາງ ເອົາຖ້ວຍນ້ອຍກໍໄດ້. ໝົກໜໍ່ໄມ້ພີ່ນ້ອງ ຊື້ສອງໝົກ ໃສ່ລົງໄປເລີຍ. ຫອມເນາະ ໝົກໜໍ່ໄມ້ເນາະ. ຮຽບຮ້ອຍແລ້ວເດີພີ່ນ້ອງ ພໍດີໄດ້ພາໜຶ່ງເນາະ. ດຽວກະດາດທີ່ເຮົາຂຽນເນາະ ກໍຊິເອົາອັນໃຫ້ເພິ່ນເລີຍ. ປະ ຮຽບຮ້ອຍແລ້ວ ດຽວຊິເອົາອັນຍໍໄປຖວາຍເລີຍເນາະພີ່ນ້ອງ. ມາ ແມ່ນບໍ່? ເປັນຫຍັງວະ ລຸກມາແນມເບິ່ງ ເຫັນແສງໄຟກົມໆ ແກ້ເສື້ອໄດ໋ ນຸ່ງກະສົ້ງມັນແກ້ເສື້ອ. ອັນນີ້ ມັນນຸ່ງກະສົ້ງມັນແກ້ເສື້ອ ມັນມາກັ້ນໃນຖະໜົນໃນຂ້າງວັດນີ້ ຈັກແມ່ນຜູ້ໃດ. ມີເງິນເດີ ເພາະອັນໃນຫັ້ນນະ. ໃນບ້ານເມືອງແງວບໍ່ ແກ້ເສື້ອ. ພີ່ນ້ອງເອີຍ ລືມອັນໜຶ່ງອັນແນມເນາະ ຊື້ນົມມາແຕ່ວ່າສອງແພັກ ກໍລືມເອົານົມມາໃສ່ບາດ ໂອ້ຍເນາະ ກໍເລີຍວ່າໄດ້ແຕ່ຂະໜົມ ແລ້ວກະກາເຟ ແລ້ວກະນ້ຳເນາະພີ່ນ້ອງ ແລ້ວກະມາມ່າ ມີດອກໄມ້. ອິມັງສຸພັງແຕງໂມ ໄດ້ເຮັດພາເຂົ້າໜຶ່ງພາ ເພື່ອອຸທິດເຖິງດວງວິນຍານພໍ່ລຳພູນ ສຸວັນນະຄີລີ ຂໍໃຫ້ຈົ່ງມາຈົ່ງຮັບຈຳເອົາ ຖ້າຕົກທຸກໃຫ້ພົ້ນຈາກທຸກ ຖ້າເຖິງສຸກແລ້ວສຸກຍິ່ງໆຂຶ້ນໄປກໍຂ້າເທີນ. ຂ້ານ້ອຍນາງຄູນ ພ້ອມຄອບຄົວ ໄດ້ເຮັດຕົນໜຶ່ງຕົນ ເພື່ອອຸທິດເຖິງດວງວິນຍານແມ່ສຸນທອນ ແລະ ນ້ອງທ້າວລຳພູນ ຂໍຈົ່ງມາຈົ່ງຮັບຈຳເອົາກໍຂ້າເທີນ. ຂ້ານ້ອຍຊື່ນາງຄູນ ໄດ້ເຮັດຕົນໜຶ່ງຕົນ ອຸທິດເຖິງເຈົ້າຖິ່ນເຈົ້າຖານ ຂໍຈົ່ງມາຈົ່ງຮັບຈຳເອົາກໍຂ້າເທີນ. ສາທຸ ສາທຸ. ຜູ້ຂ້ານາງໄກ່ພອນ ໄດ້ເຮັດຕົນໜຶ່ງຕົນ ເພື່ອອຸທິດເຖິງດວງວິນຍານຂອງທ້າວລຳພູນ ສຸວັນນະຄີລີ ຂໍໃຫ້ມາຈົ່ງຮັບຈຳເອົາ ຖ້າຕົກທຸກໃຫ້ພົ້ນຈາກທຸກ ຖ້າເຖິງສຸກແລ້ວ ຂໍໃຫ້ສຸກຍິ່ງໆຂຶ້ນໄປກໍຂ້າເທີນ. ທ້າວໄຕນະລົງ ໄດ້ເຮັດພາເຂົ້າໜຶ່ງພາ ອຸທິດໃຫ້ພໍ່ປະສາດເວດ ແລະ ແມ່ກະຈ່າງຈິດ ທີ່ໄດ້ລ່ວງລັບໄປແລ້ວ ຂໍຈົ່ງມາຈົ່ງຮັບຈຳເອົາຜົນບຸນໃນມື້ນີ້ ຖ້າຕົກທຸກຂໍໃຫ້ພົ້ນຈາກທຸກ ຖ້າເຖິງສຸກແລ້ວ ຂໍໃຫ້ສຸກຍິ່ງໆຂຶ້ນໄປກໍຂ້າເທີນ. ທ້າວໄຕນະລົງ ສິລິທອນ ໄດ້ຖວາຍຄ່າໄຟຟ້າຈຳນວນ 330,000 ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຈາລານິ ທຸກຂະຫະຕິຕິ ພຸດທະເກນະ ສຸທາຕະຫັດຖັງ ພົມມັງ ວິສຸດທິ ສຸຕິເມທິ ປະກາພິທານັງ ຍານາຄະເຕນະ ວິທິນາ ສິຕະວາ ມຸນິນໂທ ຕັນເຕສະສາ ພະວັນຕຸເຕ ຊະຍະມັງຄະລານິ ເອຕາປິ ພຸດທາຊະຍະມັງຄະລະອັດຖະກະຖາ ໂຍ ວາຈະໂຍ ຕິນະຕິເນ ສະລະເຕ ມະຕັນຕິ ຫິຕະວານະເນກາ ວິວິທານິ ຈຸປັດຖະວານິ ໂມກຂັງ ສຸຂັງ ອະພິຄະເມຍ ກະຍະໂລ ສັບພັນຍູ ມະຫາກະລຸນິໂກ ນາໂຖ ຫິຕາຍະ ສັບພະປານິນັງ ປຸເຣທະວາ ປາລະມີ ສັບພະສັດໂຕ ສຳໂພທິມຸດຕະມັງ ເອເຕນະ ສັດຈະວັດເຊນະ ໂຫຕຸເຕ ຊະຍະມັງຄະລັງ ຊະຍັນໂຕ ໂພທິຍາ ມູເລ ສັກກະຍານັງ ນັນທິວັດທະໂນ ເອວັງ ຕະວັງ ວິຊະໂຍ ໂຫຫິ ຊະຍະສຸ ຊະຍະມັງຄະເລ ອະປະລາຈິຕາປະລັງເກ ທິເຕ ປະທະວິໂປຄະເລ ອະພິເສເກ ສັບພະພຸດທານັງ ອັກຂະປັດໂຕ ປະໂມທະຕິ ສຸນະຄະຕັງ ສຸມັງຄະລັງ ສຸປະພາຕັງ ສຸຫຸຕິຕັງ ສຸຂະໂນ ສຸມຸຫຸດໂຕ ຈະ ສຸຍິດຖັງ ພົມມະຈາລິສຸ ປະທັກຂິນັງ ກາຍະກຳມັງ ທຳມານຸພາເວນະ ສະທາ ໂສດຖີ ພະວັນຕຸເຕ ພະວັນຕຸ ສັບພະມັງຄະລັງ ລັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດ ຄັ້ງນີ້ສົ່ງຜົນເຖິງຄຸນພໍ່ປະສາດເວດ ແລະ ຄຸນແມ່ກະຈ່າງຈິດເດີ ໃຫ້ມາຈົ່ງຈັບຮັບເອົາ ສາທຸ ຖ້າພົບທຸກ ໃຫ້ພົ້ນຈາກທຸກ ໃຫ້ພີ່ນ້ອງມາບູຊາທາດພໍ່ເນາະ ນີ້ເອົາອັນທຽນໃສ່ ວັນສິນວັນພະແຕ່ລະເທື່ອນີ້ບໍ່ໄດ້ຂາດເດ້ພີ່ນ້ອງ ແບບວ່າເອົານ້ຳ ຫຼືວ່າເອົາຂະໜົມເຂົ້າຕົ້ມເນາະ ມາບູຊາທາດພໍ່ພີ່ນ້ອງ. ນີ້ກໍເປັນຄວາມເຊື່ອຫັ້ນແຫຼະພີ່ນ້ອງ ຄືຄົນເຮົາທີ່ອັນເສຍໄປແລ້ວນະ ຊິມີຫຼາຍວິນຍານນະ ເພິ່ນວ່າຊິມີວິນຍານທີ່ ຊິມີອັນຫຼາຍວິນຍານ ກໍຄືແບບວິນຍານແຕກສະຫຼາຍອອກໄປ ແລະ ແບບ ໄປເກີດ ມີທັງວິນຍານແບບທີ່ວ່າເຮົາເຮັດບໍ່ດີຫັ້ນນະ ກະມາໃຊ້ກຳ ແລ້ວກະວິນຍານທີ່ເຮັດດີກະ ໄປເກີດ ໄປເກີດແລ້ວຫັ້ນນະພີ່ນ້ອງ ປະມານນີ້ເນາະ. ອັນນີ້ກະຄວາມເຊື່ອສ່ວນບຸກຄົນເນາະ. ສາທຸ ວັນສິນບໍ່ໄດ້ປະ ວັນພະບໍ່ໄດ້ໄລ່ເດີ ບູຊົມບູຊາທາດພໍ່ ສາທຸ. ເອົາ ໂອກາດເທົ່າໃດວ່າຊິລ້າງຖ້ວຍ ຈັກເອົາແລ້ວ ມືຈັກຫັນຕົວເອງ ບັດບໍ່ຢູ່ລ້າງ ບັດນັ້ນເອົາຂະໜົມ ຜູ້ໃດຊິລ້າງຖ້ວຍຂະນ້ອຍ ຈ້ານ.